อาวายองนี้ก็หนีไปတော့ปูได้တော့อมีโกถั่วละเนี่ยมีโกถั่วไปတော့มีถั่วละเนี่ยเอ่อเมชาวนี้ก็บอกว่าดีนะတော့ไดสุมียาย่ออ๋อพะย่ะပြောတာမှန်တယ်တို့တရားအားထုတ်တဲ့ပုဂ္ဂိုလ်ကလည်းဒီလိုအားထုတ်ရမယ်လို့ဘုရားကဆုံးမတာ မိကိုလိုရှိတဲ့ပုဂ္ဂိုလ်တွေတသတ်တစ်ချောင်းမှာတော့ပင်ကိုတသတ်တစ်ချောင်းမှာမိမပါဘူးနော်ဒါပေမဲ့တိုက်ပံများတော့ပူလာတဲ့ပူပံများတော့မိထွက်တယ်လို့ပဲမိကိုရတယ်လို့ပင်ကိုကခန္ဓာကိုယ်ထဲမှာပင်ကိုတရားမရှိဘူးယုံမှလည်းတရားမရှိဘူးနာမှလည်းတရားမရှိဘူးသို့တော်မှတ်ပံများလာလို့ရှိရင်ဖောက်ပြန်တာတွေ့လာမှာနော် ခန္ဓာကိုယ်ကြီးကိုခိုင်းမှန်များထိုင်ခိုင်းရခိုင်းစင်းရခိုင်းအဲ့ဒါလိုခိုင်းမှန်များလာတဲ့အခါမှာယုတ်တရားဖောက်ပြန်မှုတွေ့လာတဲ့အနန္တရားဖောက်ပြန်မှုတွေ့လာတဲ့ယုံနာတွေကွဲလာတယ်ဒါယုတ်တရားပဲအနန္တရားတဲ့ဒီယုတ်တရားသည်အလိုလိုဖြစ်တာမဟုတ်အကြောင်းကြောင့်အကျိုးပဲစကုပ္ပဒါဒတ္တမြင်စကုပ္ပဒါဒတ္တနဲ့အပြင်ကယူပါယုံနဲ့တိုက်ဆိုင်လို့မြင်စိတ်ပေါ်တယ်အော်အကြောင်းနှစ်ခုက
จาติสิกะลิกะอโจเตยะนะคังปะทาระตะเนปิงะอนันอนันสยาลิตัสเสนะกะอนันสิกบ่เดนะคังปะทาระตะกะอโจเตยะนันสยาลิกะอโจเตยะนันติสิกะลิกะอโจเตยะอ๋ออาโลอโจเนอโจบาล่ะอโจเนอโจเป้ชีเดอาโลอโจจองอโจผิดดาติยิเป้อโจไม่ชีหินอโจไม่ชีบุ อาจารย์ก็เจตุปิดาแล้วอโจดิขึ้นนี่ดาจีเว้ลูกอาจารย์โจบ่มาตีนสีแต่ๆญาณก็ปิสยะปริกัญญาลูกขอเลยเนาะยุคๆได้นานๆได้ยุคนานนี่กวยนี่ได้ตบโกนามรูปปริสีดาญาณพอญาณยุทธะอธิฐานันเตยะขันธะโกญญีลิแท้เนี่ยขันธะโกอ่ะตะยั่วๆตะมอมๆตะลุลุโปนี่ดาลิมันเตยะฤกะยุทธะไอ้ตบโกนี่ก็ตะคู่จีนโตตีปินี่ดาลิมันเตยะฤกะนันเตยะ တောင်သာယုတ်တိဒါနာကျင်သာယုတ်တိဒါနာအောင်သာယုတ်တိဒါနာဒါလည်းယုတ်နာနေပါရှိခန္ဓာကိုယ်တကိုယ်လုံးမှာပေါ်နေတာမှန်တယ်များဒီဘာနဲ့ပါရှိနာယုတ်နာပါတာရှိတယ်။ယောက်ျားဆိုတာမရှိမိန်းမဆိုတာမရှိပုဂ္ဂိုလ်ဆိုတာမရှိတတ္တဝဆိုတာမရှိအသက်ဇီဝလေးပြဆိုတာမရှိဘူး။ဟောပြန်မှုသဘောနဲ့သိမှုသဘောဒါပဲရှိနေတယ်။ဒီနှစ်ခုသာတည်နေတွေ့နေတော့ဒီနှစ်ခုသာရှိနေတယ်မြင်ပြီ။ เห็นတော့อยุธยานันเตยะก็ปัญชาติบิยุคนามะนะบะบ่มันไม่ရှိဘူးယောက်တရားလည်းယောက်ျားလည်းမရှိမိန်းမလေးဘုန်းကြီးလည်းမရှိဒီလားရှင်လည်းမရှိဖောက်ပြန်မှုသဘောနဲ့သိမှုသဘောတည်းရှိပါပေါ့လားလို့ကွယ်ကွယ်ကွင်းနားလေသဘောပေါက်ပြီဆိုအဲ့ဒီပုဂ္ဂိုလ်နာမရူပပရိစ္ဆေဒညာရသွားပြီယောဂပัญชาติဘိနာဂပัญชาติဘိ ယုတ်ကိုပိုင်ချာသည်ရူပပရိစ္ဆေဒညာလို့ခေါ်တယ်။နံကိုပိုင်ချာသည်လို့ရှိရင်နာမပရိစ္ဆေဒညာလို့ခေါ်တယ်။ယုတ်နဲ့နံပါတ်ပိုင်ချာသည်နဲ့နာမရူပပရိစ္ဆေဒညာ။ယုတ်နဲ့ကွဲနေပြီ။ထိုင်နေကလည်းထိုင်ခြင်းနဲ့ထိုင်တယ်ဟော။ထိုင်ရင်ဒါကနန္တေယအီကနဲ့ထိုင်ကြသွားတဲ့အမူအရာလေးကယုတ်တေယ။ထခြင်းနဲ့နန္တေယတဖြည်းဖြည်းနဲ့ခန္ဓာအမူအရာကြီးတဖြည်းဖြည်းအထက်ကိုထသွားတဲ့
ya, yode ya, jwa jine, nade ya, pipi li jwa hanle ga yode ya, jwa da, landa, cha da, si, ti da, di da ga za, si dao le mu ya le, jwa jine, bola la, jwa jine, si ga yin bola de, da, nanda ma lu kore, pipi li si dao mu ya le, ti pi jwa de la da, mu ya le ga, yode ya lu kore, si dao sha jine, nade ya, te pipi li si dao mu ya, pipi, ago cha dwa da, mu ya le ga, yode ya, Alo yonan di bai shini di kana di goloma. Bin shini bin di jo suri tamin li wata di ga sa wachi ni wata li di. Muya li yilau shini ta yilau da li di. Tawaji ni tawari la jini la di. Tanyi ni tanyi ta jini ta di. Chi jini ji di. Ja jini ja di. O. Ya ya di ma. Ayo ni dwara ni da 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 ma. Seku dwara di yuba yuwa sini da sa yi ma. Seku wunyi pshita mo la. Oda dwara di, mimi,
အပြင်ကတတ္တယုတ်အတန်နဲ့တိုက်ဆိုင်ပြီးတော့မှမြေကြာတိစိဖြစ်တာအကြောင်းနဲ့တိုက်ဆိုင်ပြီးတော့မှအကျိုးတိဖြစ်တာကြီးပဲရှိနားလည်တယ်နော်အကြောင်းအကျိုးတွေရုတ်တရက်နံတရားတွေပဲအကြောင်းအကျိုးတွေရပါလိမ့်တယ်ယုံနဲ့နှစ်ပါးတိအကြောင်းအကျိုးနဲ့အကျိုးပဲရှိတယ်အားလုံးခန္ဓာကိုယ်ကြီးရတကယ်လုံးချုပ်ကြည့်လိုက်ပြန်တဲ့ကံနဲ့အကျိုးပြီးကြည့်လိုက်ပြန်တော့လေ လွန်နေပြီးတော့အတိဘဝတွေကတို့ပြုလုပ်လာခဲ့တဲ့ကံတရားမှန်တယ်များတွေကအကြောင်းတရားအလိုရံပစ္စည်းကိုင်းနေတဲ့လူရဲ့ကာယကံမဝစီကမနောကမလူတန်းခဲ့တယ်အလိုရံပစ္စည်းကိုင်းစားတာကာယသင်္ခါရတတိယရွေးနေတဲ့သဘောလေးကဝစီသင်္ခါရအာယုံပြုပြီးတော့စုတောင်းတဲ့သဘောလေးကစိတ်တသင်္ခါရနော်ကာယကံမဝစီကမနောကံပြုလုပ်လိုက်တဲ့ပြုလုပ်တဲ့သင်္ခါရသည် သမုဒိယသစ္စာကံတတိနော်ကံတတိသမုဒိယသစ္စာဓာတ္တတိပဲဆူတောင်းလိုက်တဲ့သဘောကြောင့်ဆူတောင်းခဲ့တဲ့ကံတတိသည်ဒီဘက်မှာကုသိုလ်ကံတတိကြောင့်ဒီဘက်မှာလူဖြစ်လာတယ်။မရှိလို့ကုသိုလ်ကံတတိကဘာတတိပြန်ပြောကုသိုလ်ဟာကံရဲ့တတိလို့ခေါ်တယ်ကုသိုလ်ဟာအတုံးလို့အတုံးကြီးခဲကြီးလို့ကံပြလို့ရရဲ့လား အကုသိုလ်ကလည်းကင်ပြလို့ရသလားသဘောလေးသဘောလေးစိတ်မှာပေါ်နေတာအကုတရားလေးခန္ဓာကိုယ်ညာနဲ့မှတ်တိုင်းမှတ်တိုင်းမှာဓမ္မမှတ်ရင်ဓမ္မခန္ဓာကိုယ်ထဲမှာကင်းကြံလိုက်တယ်နမမှတ်ရင်ကုသိုလ်စိတ်နမကင်းကြံလိုက်တယ်သုံးမှတ်မှသုံးမှကင်းကြံလိုက်တယ်ဟုတ်ကဲ့လားမှတ်တိုင်းမှတ်တိုင်းမှတ်တိုင်းမှာကုသိုလ်ဓာတ္တတိလေးကင်းကြံလိုက်တဲ့လောဘကင်းတဲ့စိတ်ဒေါသတွေငြင်းတဲ့စိတ်မောတ
ကုသိုလ်တွေမြန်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 ဖြစ်လာပြီးတော့မှကုသိုလ်အချင်းအဝဆွန်အားတတိတိမညာဖုံညာကိုတဖြည်းဖြည်းတဖြည်းနဲ့တာအပေတကားပိတ္တအတိတဉာဏ်နဲ့ဆိုစိတ်ကညှက်ကိုင်းပြီးကြီးစုပြီးသွားမယ်တတတိကကုသိုလ်တတတိသည်အလောဘပြဌာန်းနဲ့စိတ်အဒေါသပြဌာန်းနဲ့စိတ်အမောပြဌာန်းနဲ့စိတ်ကုသိုလ်ဟိတ်သုံးပါးသည်ဟုတ်ကဲ့လား လောဘတွေညင်းတဲ့စိတ်ဒေါသတွေညင်းတဲ့စိတ်မောဟတွေညင်းတဲ့စိတ်တွေဖြစ်ပြီးခန္ဓာစိတ်မှညင်းချင်းပြီးကြောင်းရဆိုင်မကြီးမိုင်းနဲ့မှတ်တိုင်းမှတ်တိုင်းမှာခန္ဓာကပေါ်တဲ့သဘောတက်ပေါ်မှာညာနဲ့ကပ်ပြီးမှလည်းတမတ်မှတမတ်ဩသူ့ဟာသူ့ဖြစ်ပြီးပြည့်နေတာလေးတွေရုပ်ကပဲပေါ်ပေါ်နာကပဲပေါ်ပေါ်တိုင်းပေါ်တိုင်းမှာကြောင်းရဆိုင်ကြည်တိုင်းကြည်တိုင်းမှာဩသူ့သဘောသူ့ဖြစ
애들로 벼래, 너? 뭐, 엠마, 야, 죽만 일래인, 네. 카나구와 뽀라래, 더 보고, 죽이 마야, 매래. 아리보, 루베, 카나베, 뽀뽀, 우리네, 카나베, 뽀뽀, 디니, 카나, 디가라, 우니네, 카나. 카나, 나발루 보래, 카나, 나발루 덜렁딘, 더바디, 타오비지야, 카나구. 사이비지야, 내나, 어, 요가 파비안이래. 어, 파비안에 더 보예. 파비안부 더 보고, 칸산이래. 신신예예네, 칸산이래, 더뮤. 천연다다리네, 칸산이래, 더뮤. 시에다레모, 샤다레모, 칸산이래, 더뮤. 원답이 칸산이야래 되며 원애비 칸산이야래 되며 비인비 칸산이야래 되며 다 칸자라만 되며 우리나집에 아 누가 우리나 표진 비면 누가 우리나 표진 비면 오백가 우리나 표진 비면 너무나나 우리나 표진 비면 너무나 우리나 표진 비면 오케이라 세대만 맞지만나부 소인 너무나나 우리나 표진 단이야면 꼭하나고 인도가 나나래 뭐 인도가 나다고 인도가 혼인혼에 재니래 ยินเนี่ยยังဖြစ်တယ်အဲ့ဒါဒေါသဟုတ်လားရှင်နေတကောင်လာနာရှင်နေမကျင်းတဲ့ဒေါသဖြစ်နေတယ်အဲ့ဒီစိတ်နဲ့သေးငရဲ့ပြီစိတ်မဲ့အဲ့ဒီရှိမှာစိတ်တတ္တိလေးလေးဒီစိတ်ထဲမှာပေါ်သွားတဲ့တတ္တိအဲ့ဒီအာဟုသောကံတတ္တိဟာဒါစုတည်တည်ကြာကံနေမှာဘုန်းကြီးတို့ဒီကံနမိတ်နမိတ်ဒီအနိကအကျိုးပြုသွားတဲ့ကံတတ္တိဟာကျိုးပြုတာနော်ဒီကရုကံ อาตนกังอาสินกระดกังဆိုတဲ့ကံဤလေးမျိုးထဲမှာကရုကံကြီးတဲ့ကံရှိတယ်အာစိနကံအမြဲတမ်းနေစီနေနဲ့ပြုလို့နေတဲ့ကံနဲ့အာစိနကံကံလေးတခါတည်းရင်အာစိနကံတန်ကအကျိုးမပြုဘဲနဲ့အာတနကံဆိုတဲ့စိတ်ကလေးဒီသေးကံဤမှာပေါ်သွားတာလေးဒီစုတည်တည်ကြာကံဤမှာဖြစ်ခဲ့တဲ့ဒေါသစီမံဖြစ်ခဲ့ပဲနှလုံးမသားစိတ်တိုင်းနေဝင်သွားတဲ့ကံအနိကအကျိုးပေးတာတော့ဟုတ်တယ်တသက်လုံးလုံးလာနေကုသိုလ်ကအကျိုး
看那里嘛的，对个，你们偏的阿古多里啊，真的文笔了，就为了眼皮先多加了，叫谁来搞呢？喏，曼丽加罗吉，曼丽加阿迪达达那真都比达那阿鲁达阿比亚鲁达，鲁格达奈达嘛古多高木里米亚鲁达，他为咩？都哥哥啥里对个你嘛？那老么在呢？哥哥在问呢？真的你是来在干嘛？去前面。那高年都给你捧到大片，都给你捧大片的，宽年也大片的喏。宽年苗的你嘛，骨头青蛙双耳朵叫，培养没当俺老李刘奶奶骨头青蛙了，细的看，都给你捧那边要多少？宽年苗的你嘛要啥？那边个喏，都给你捧嘛，宽年的大片都快看样看个样的，的谁？弟弟手里的价格你嘛撇的，阿骨头谁给你？那老么大爷的谁给你？么今年的谁给你？哎，你阿哥都干到地里个，隔壁就被断了个多，可他才干了个。喏，干就被断了，记得这些话，光拿了心里的，阿勇表里的，光拿阿勇表里，真的么？光拿阿勇真的问，谁干么的么？隔壁就被断了边，深夜的不忘起个，都不么讲了。但哎呀，么别的的不过对喏。阿里阳片天的不过完了，哪里没片到？你在那表明里呗？你到来表明来对呗？表明里呗？阿里阳没片地的不过的家了，咱们骨头是高木的个，没概念的不？朋友来说，阿哥有一头看上你的，为的那个没标不牢个里的。阿哥包你的那几个干的为的那个没标不牢个里的，你看你嘛，地为的那天身上没个包牢没？啊，在这种差事呀，么西老奥的跑遍哪里嘛？挨着老弟跑哪里嘛？这个路嘛嘞，奥个一般面哪着脚呢？看呢，各方面哪里着？不来他差事呀，你这样么西着？后边来水路来么呀？这边个水路来么呀？水阿么西着不哩？哥哥后边这边么路难着不？啊，个路难呢，水难呢，多难哪里呢？个阿西的嘞？还得你看你嘛，阿里给我们洗澡，阿里阿狗舌头多味，没得的，没事那个分不到，每年阿有位分下的，把娃骗了没？还得行吧？喏，分下的没事个别没不到嘛，被阿龙被骂你得的，没事个喏，没事分不到，别人帮忙分了下的的，第二个那个老婆他来哦。来露心呐，奶奶爸爸露心呐，表情呢，不如嘛表露阿们知道，蛮难找的。阿哥都看那个一下，西边那边边，阿弟阿哥手有多边，阿弟怎么知道的？阿哥边那边，阿弟是嘛，不来不来骗你边，阿弟是我亲你的，亲你的，阿边个阿当的表当的家里伢的。不是个嘛，表吃着不，表紧呐。那看你奶奶的老的，表没吃着。你们刚批来的，先对个你嘛。OK 喏，大家阿西的看嘛，老老差伢的表的。哎，你请家的嘛，这伢的天气呢，这伢阿都见吃饱没啦？啊，更别西多味喏。这刘奶奶多几把的吃不过的，本来就让修修呢。水不灵在这铺臭的路呗，吃不过来修修片里面，爸妈来没地道，吃不过来来到我们修那道，来修了他妈年年大大的来修的，俺们洗澡不修，俺们洗澡，几修俺们过没洗澡的，俺们老几个看那个，刚才啥干下去？看那个几呀？别洗工呗，跟那洗的高高的别洗工呗，他讲老干一对教室也高呢。这个你们晓得，刚才的呀，对江西也讲了，他们平时在过江马路、东路、亚路、东太阳门，哎，是妈妈，哦，俺八路被叫五娘路呗，不路嘛没压着，变新路没压着不 ？OK 啦，昨天变新压的这个马路，他们说不要钱啊，没那个表格的路，一直话给咱刚才把工资讲完了，都为那一道的跟那的那马的那秘书呢。对面呢，那上这座的上北塔路没西湖，现在比较。对面人家白老马的，
ပန်တဲ့ဗလာမမသိပါနဲ့အောင်လို့ဒီလိုလက်ဆောင်ပေးထားလို့ရှိသလားပေးတယ်လည်းကောဆန်းတော်လည်းကောတကွေ့အတွင်းမှာဘာဖြစ်နေလဲသိနိုင်ပါတယ်သူကပြောတယ်ကားတိုက်တွေတာကားတိုက်ပေးသေးသွားရှာအိုးမြန်နဲ့ကောင်းတာပေါ့မြန်မြန်သေးသွားတာဒါလည်းလုံးရသွားတာဒီကောင်းတာပေါ့မြန်မြန်သေးသွားတာကောင်းတဲ့လူဒီကလူကောင်းတဲ့တော်ဟိုမှာအသက်တစ်ချောင်းနေထားစရာမရှိတော့ဖြစ်ခဲ့တာလေ နော်ဘယ်လိုတကားတော့ကလမ်းသွားရင်းနဲ့ကားတိုက်လို့ခါတစ်ပိုင်းပြတ်သွားတာခါတစ်ပိုင်းပြတ်သွားတာအထက်ပိုင်းတစ်ပိုင်းကြီးနဲ့အောက်ပိုင်းတစ်ပိုင်းကလှုပ်တယ်အာယုံရင်းဆန်ကပ်ပြီးအောက်ပိုင်းတစ်ပိုင်းအထက်ပိုင်းအထက်ပိုင်းကတော့ဒီတဲ့ရှိသိနေသေးတယ်စကားပြောနေသေးတယ်တော်တော်လေးကြာတော့မှညိုပြီးပုံသားလေးတည်သွားရှာတာအိုးကြည်စမ်းသူဘယ်လောက်ခံရဆိုးမလဲနော် အနာကလူတယောက်ကဘာပြောလဲဆိုတော့အိုးသူသိတာမြန်ကောင်းတာပေါ့လေတို့လေဒီလိုသိသွားတာကောင်းအေးစေစေမြန်မြန်ကြီးမဟုတ်ဒုက္ခအများကြီးရောက်မှာဒါသမီးတွေညင်ဆက်ဟိုညင်ဆက်ဒီညင်ဆက်ဒီဒုက္ခရောက်မှာပြောတာပဲအဲ့ဒီချိန်မှာကုသိုလ်အာယုံပြုလို့အချိန်ရမလားရှိတော့ဘူးနော်ဒီပြစ်ကြတဲ့ပုံကိုယ်တယောက်ကြည့်ပါလားဟိုနေမလို့ကျေတော့ဘယ်တော့မှ ကုသိုလ်အာယုံပြုရခြင်းကရန်တို့တဲ့တင်းတို့ခန္ဓာကြီးသည်ရုပ်တော်၎င်းဝေဒနာတော်၎င်းသင်ညာတော်၎င်းသင်္ခါရတော်၎င်းဝိညာဉ်တော်၎င်းတဲ့ဤခန္ဓာ၅ပါးသည်နိစ္စသဘောမှဆိတ်သုံးနေတယ်သုက္ကသဘောမှဆိတ်သုံးနေတယ်အတ္တသဘောမှဆိတ်သုံးနေတယ်ပါဠိလိုပြောရင် ဇာနာတောဟံဘေကဝေပါတ္တတောအာလောဝနာဝရမိဘေကဝေဝနာတိဒုက္ခပိမံလောကိလူညာရှိတာရှိသမီးပေါင်းတို့နာမရူပံယုံနံဓမ္မသင်္ခါရတရားတို့သည်ခယတိနာကုန်ကံပစ္စည်းပြီးနေခြင်းကို၎င်းဘယတိနာကိုယ်စိတ်ချောပါသောယောဂဝရဏတို့ပဲနှိစ္စပြီးနေတဲ့ခန္ဓာကိုယ်ကြီးကို၎င်းအတ္တရကတိနာနိတ္တရတရားတွေစိတ်သုံးဝင်တဲ့သဘောကို၎င်း ဇာနာတော်ကိုယ်ဉာဏ်ဖြင့်ထုတ်ထွင်ပြီးတော့မြင်ကြမယ်ပတ္တန်တော်ကိုယ်ဉာဏ်ဖြင့်ကဲကပ်ပြီးတော့တွေ့နေမယ်ဆိုရင်အာလောဝနံအာလောတရားတို့ခင်အကုန်ယူအံသင်တို့ဆံငါဘုရားသည်ဝရမိမိန်တော်မူ၏ခြေသားတို့ခြေသမီးတို့သင်တို့ခန္ဓာ၅ပါးယုံနံနှစ်ပါးတို့ပေါ်မှာတတိပဒံတရားလက်ခံထားပြီးတော့အဘံဘံတတ်တဲ့ကြည့်ရှုသည်ရှိသော ခန္ဓာကိုဉာဏ်နဲ့အကဲခတ်ပြီးကြည့်လိုက်တိုင်းကြည့်လိုက်တိုင်းပါပဲခြံလို့ပဲကြည့်ကြည့်ရစီးနေတယ်ဘာဖြစ်နေလဲခန္ဓာကဘာပြနေလဲဖောက်ပြန်ပြီးပျက်စီးနေတယ်ခရယချင်းနာဒီလို့ပြောတာကိုအနေဆန်းဘူးနော် ခန္ဓာဒုက္ခသို့တော်ဖယောင်းရှင်တို့မြင်တန်တာမှာစိတ်မဆင်းရဲတော့ဘူးငါနာတဲ့ငါခြင်းနဲ့ငါမခံနိုင်ဘူးလို့ငါမရောတော့ဘူးနော်ငါအဖြစ်နဲ့မသိမ့်ပိတ်တော့ခန္ဓာကိုယ်ကြီးငါမဆွဲတော့ဘူးငါလဲမဆွဲသူလဲမဆွဲပုဂ္ဂိုလ်လဲမဆွဲတတ္တဝါလဲမဆွဲအတ္တဇီဝအသိလက်ပြလိမ့်မဆွဲတော့ဘူးအော်သူ့သဘောသူ့ဆောင်းနေတဲ့ခန္ဓာကြီးအော်မကောင်းတဲ့ခန္ဓာကိုယ်ကြီးမကောင်းတာတွေပဲ ပြန်နေပါဘောလားစိတ်ကကြီးပြီးစိတ်အများကြီးချမ်းသာနေတယ်ညုတ်ကတော့အများကြီးနှိမ့်စက်နေတာကိုသူကခန္ဓာရှိသည်မှကာလဘလုံးဒုက္ခရှိတယ်ကိုနော်ဖယားရန်တာတို့လည်းဒုက္ခရှိတာပဲဒုက္ခသစ္စာကြီးပဲသူတို့ခန္ဓာလည်းဒုက္ခသစ္စာကြီးပဲဘာဖြစ်လို့တော့မိုးရင်းနဲ့အိုးနေရလို့မနာခြင်းမနာနေရလို့တေးအောင်သွားနေနောက်ဆုံးတေးအောင်နှိမ့်စက်မဲ့ခန္ဓာကြီးကထားလို့မရထိုင်လို့မရအိယာဘောထဲမှာဘုံဘုံလဲအောင်နှိ
ဘုရားရှင်ကိုယ်တော်ကြီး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 ကိုယ
อันนี้เดินแต่ยืนแต่ยืนเนี่ยอุยยังก็นายนายเราตีองตัวนี่เลยอากงพิสิเนี่ยดีตัวกูมีองจีดีตัวลีกูอันนี้เดินมีองจีบ้าอาบมาดีเนี่ยตามมาดีตาเราไม่ต้องมูเรมูละมันไม่มีเราตัดดีเดียร์เล็กใหญ่ท้าวีไม่โนจีจ้าขานากูจีจ้าขานาจีจ้ามาเก้าบุตรมาจีงาเบียกูจีขานากูอายุประมาณเจ็ดเดือนหรืออายุเดือนหรือกว่ารู้ แต่ยังนุ่งกับชุดรองชุดกับเสื้อนุ่งเสื้อแก่ลูกตาเปล่าเราไม่ได้แม่สาวพยาคันนักกูเลี้ยวจีวัดตรงทางตะลุกกับคันนักกูอายุดูอายุแบบนี้เล่นกงมีเช้าอันนั้นดีมากจีโอ้น่าสงสารสุดเลยเฉยวิลุว่าจะมาว่าสุดเลยกับพยาจีนี่มาเข้าพิลุนี่สารลมีนี่แหละถึงอันนี้ตาเล็บบิดอ่ะเช้าอันนั้นก็หลามีเนี่ยโอ้แม่สาวพยา ขันอากูอยากช่วยลงช่วยแก่แก่ตัวตั้งเป็นเราไม่ได้แม่สาวพยาชิซังขันอากูยี่อากงพิสิณีบาบลาอันนั้นก็บีดอกขันอากูยี่ก็ปฏิบีแม่สาวพยาเนี่ยเนี่ยเนี่ยค่ะแม่สาวพยาที่เชนุก้าพยาชิขันอากูอยากช่วยลงช่วยแก่เสียงลงเสียงตั้งเป็นเราไม่ได้ขันอากูยี่เป็นเราไม่เชื่อตัวมาลีพยาเป็นเราไม่พิสิโกมาลีพยาชิดาอันนั้นดา กันไปลูกยาสีชาเด็กขนาดดูดีกันสีมันเดลูตัวยามาบ่อาสีมันเดลูแต่ตอนเช้าสูรขนาดกูหลับไปในบ้านมึงละตั้งมันจิลูสีเนาะเต้นอะไรท่าลูมีอะไรบ่พยาชีอยู่ปากอยู่ปงตัวนั้นมีฮะตั้งมันจิลูสีเนาะอัลลุนเต้นอะไรตั้งไปเลยเป็นยามามะเป็นสีตัวเจมสีเดลู เนาะตัวโตเนี่ยมีลูกเนี่ยกัจจีเด็กขมาขนาดเราลูกมาเก้าหน้าเลยชีดีละอากูลูกเป็นสีดำมาเก้าทามมาเก้าไทยมาเก้าดำมาเก้าลามมาเก้ายังต่างอะไรดำอ่ะเด็กเล็กไก่บีรอดตัวเดียวเพราะว่าเนาะขนาดเด็กข้ากูจีจ้ามีลูกขนาดเด็กข้ากูจีจ้าแล้วเด็กเด็กมันลูกเด็กข้ากูมันลูกจีจ้าเนี่ยกูรู้เด็กข้ากูมันดำจ้าเนี่ยกูรู้ ดูกันดองยิ่งขนาดดองยิ่งดูข้าอย่าละเว้ยบ่าวกูดองยิ่งขนาดอย่าละขนาดอย่างอุณาติดูข้าอย่าละเว้ยโอเคละเมื่อมาบุ๋มว่ากูมาดองยานี่เพียงก็บ่าวกูดองมีลูกสีอุณาติดองนั่นเนี่ยดูดูเว้ยโอเคละอาดีว่ามาดองกูกับมุดนาวพี่เลี้ยววารีวารีมาละบุ๋มว่าดองจีบละดองนอบัวยามาเว้ยอย่ารอพิจารณาในเรื่องอะไรกูว่าจี แต่พี่พี่แต่พี่พี่เนี่ยคู่รูปแบบพี่โอ้แม่โอ้ลายแม่แต่ช่วยโมอุดอมโมอุดีบุนาดวบีโอ้บุดอมไม่ยากแต่ไม่ยากเลยดีบุนาดวบีดีดวบีเข้ากันละอันนี้เงี้ยลีเนี่ยดีดวบเนี่ยปกติปุ่นยี่โมละแต่การทำอะไรก็อย่าบังเดนิจิบังวันยี่ปกติกูต้องเงี้ยบังเดนิจิกูมีตาดูแต่วันกูจิตัวบีชิการดวบเนี่ยปกติเนี่ยนักกันเลยยามไม่บุดาเวชีเดดูมาเลย ตามไม่ยาวหนอเราไม่ชอบไม่ยาวชิงอ่ะเช่นนั้นดูเนี่ยยูเดียยังไม่มีผู้ต้องรักเอาไว้ในนั้นด้วยยังไม่มีจริงก็ต้องติดยาดูไม่มีจริงก็ต้องเอาถึงการอะไรยาดูยังไม่มีจริงก็ต้องเอาไว้ยูไม่มีจริงก็ต้องเอามีเอาจีเนี่ยที่ยูเดียนั่นนะยูนั่นจะมาถึงการอะไรยาดูจีมันมีอะไรมันมีจริงเลยก็น่าเสียจริงเลยก็แล้วก็น่าสู้ไม่ยาดเลยก็น่าจีมันมีอะไรพี่พี่เบี้ยซีมูเลยก็น่าจะบอกมาทุกเดือนยังเบี้ยมีบ้างมีอะไรสิ่งต่อ ที่บ้านมีลูกสี่เนี่ยที่ยูนานี่กูเป็นชาวมีนี่เด็ดเด็ดได้จ้าวนั่นเด็ดเด็ดฟังที่ยูบอกมาลูกจริงแต่ไม่มาชีดสิ่งที่ไม่ชีดเอาบุ๋ดเวรนาบอกมาเลยแต่ไม่เสียไม่ชีดเอาบุ๋ดยูเวรนาที่นี่ที่ก้าวขึ้นข้างหน้าบ้านบอกมาแต่ไม่เนื้อเสียไม่ชีดเอาบุ๋ดข้างหน้ากูสีกูสีได้มีลูกอากูมีลูก ขณะสิ่งก็สิ่งใดมีเนี่ยขามาแล้วแต่เดี๋ยวมันดีขณะดูข้างจีก็มาดูจริงเอาบุอารมณ์เสียนี่ยาระกูขณะยี่อาบเสียนี่เลยอารมณ์เสียนี่เลยดอกยกจีเดียเสียวันนั้นเสียตีนี้เดียวก็เสียนี่ตะโกนมามาเสียนี่ยามาสิบุมาสิดากูมาสิมันดีดอกเลยพี่ยากะรูปแบบแต่ไม่ในเป็นเด็ดดียกบ่มามาลูจีนเอาบุยิงวิลาเลย ยกขนาดยิงวิลาเลยดิขนาดกูน่าจะยามาเจ้าละแล้วแต่เดี๋ยวมันขนาดยามาเจ้าละ
Wherein have been even it in a thing of Vinyana, the middle we need been the deep. Chetaru. Dikana boma, nyando be pama, tata jiba, nyalo, she. To go loma, padaguma, lojin, damesia, mashirahu. Tausia, gone kana jiba la. Dikana gojiya. Goze chopado, yoga win, and nissen eat a dirt, tausia, gone de kana ji. มะก้องไล่ตามะก้องไล่ตาโกยะอโพฟ้อดิจีกูลอลอเซไอ้จีไม่อยากได้บุตะโกยะอโพดิฟ้อดิจีดีกานี้มาตรุเพชรทวาไก่ตาจีกูรู้แล้วไอ้นี่เลวตัวมาเว้ยโอเคล่ะกูได้อะเตยไว้จีได้ปกโกดิดีกานี้มานี่มะก้องเพชรได้กาพุไล่ชูเชชูเพชรนี่ตาดิจีอ๋อตรุไม่ตีแน่ดิตีทวาจ้ะกูเลยเว้ยจะชินชินมาตีลั้นกูฉ่องเลื้อโลไม่อยากพูเนาะ ฉ่องเลื้อโลย้ายยะล่ะมออ่องต้าถะโลย้ายดะล่ะมะนาอ่องก็มะตีอ่องก็ดิ3မျိုးကိုမြည်သိပုဂ္ဂိုလ်မှာတားမရဘူးတဲ့เนาะအာဇရံအပြာဒီအမရဏံမောအောင်မနာအောင်မတိအောင်မြည်သိပုဂ္ဂိုလ်တရားမှာတားမြည်လို့မရဘူးတဲ့ခန္ဓာတို့မြည်သိမှာဖြစ်ပေါ်လာတဲ့မြတ်တော့သင်္ကတ္တသင်္ခါရတရား ကြည့်ခြင်းသာရှိတယ်ဖြစ်ပြီးတော့ပျက်စီးခြင်းသာရှိတယ်မဖြစ်အောင်မြည်သိပုဂ္ဂိုလ်တယောက်မှာပြည့်ပြင်ထားလို့မရဘူးအမြဲတမ်းလို့ဘာဖြစ်နေသူကနေဆက်နေတယ်ခန္ဓာကြီးကအမြဲတမ်းဘာဖြစ်နေတယ်ဒါကိုမြင်အောင်ကြည့်တဲ့ဘာမှတတ်မြင်အောင်ကြည့်ထိုင်ကြည့်ရကြည့်စဉ်းစားကြည့်တယ်ကြည့်ပါမြတ်လို့တွေ့ပြီဆိုရင်နောက်တဲ့တဲ့ဘာဒီခန္ဓာကိုယ်ကြီးကို လိုခြင်းစိတ်တမန်နဲ့တတဆိတ်တွေ့တာတဲ့စိတ်တွေရှိပါမလားရှိပါဘူးဘုရားကညာနဲ့ထောက်ပြတယ်မင်းတို့ခန္ဓာကိုယ်မြင်ပါများလို့ရှိရင်တဲ့ရုပ်ကိုကြည့်ကြည့်အကုန်မြင်ပြီးယုတ်တရားယုတ်နာဓမ္မသင်္ခါရဖြစ်ခြင်းဖြစ်ခြင်းကိုမြင်ပါများလာလေးတွေဖြစ်နေတာကိုမပြည့်စုံဖြစ်နေတဲ့ခန္ဓာကိုယ်ကြီးပြည့်နေတဲ့ခန္ဓာကိုယ်မလိုခြင်းတော့ဘူးဖြစ်ရမယ်ဘဝပြည့်ရမယ်ဘဝကြီးကိုကြောက
စေစုပဲကောင်းတဲ့ခန္ဓာကြီးဘဝကြီးလို့မြင်တာလေအဝိဇ္ဇာတဏအာယုန်လေးဘေးဖယ်ထားပြီးတော့ဝိဇ္ဇာဉာဏ်လေးနဲ့အရိယာမျက်လုံးနဲ့ဝိပဿနာမျက်လုံးသာသနာတွင်မျက်လုံးနဲ့ခန္ဓာတကိုယ်လုံးဉာဏ်နဲ့ချုပ်ပြီးထောက်ပြကြည့်တယ်ကြည့်တယ်မှာကောင်းတဲ့နေရာလေးဘယ်နှရှိတယ်ထောက်ကြည့်ဉာဏ်မျက်လုံးနဲ့ထောက်ကြည့်နော်ဘယ်နှမှာကောင်းလာလေးရှိတယ်ထောက်ကြည့်အဖျားလေးနဲ့တောင်
아타우 칸타야라 니야디 샹다라 니야미야 시라 나니라베 아피아리 드도자 다마 타치자 다마 찬야다다레 미시부 자 냠예로네 지데 보고 뒤에 깜예로네 지데 보고 하러 도시야루루베 호노노베 오케이라 다자모루 시시두라가오니야 찬다노노 이묘고이 동교무간교시만위 ဝိဉ္ဇွဲ့တဲ့နာယုကလည်းတဲ့ချမ်းသာလို့ချမ်းသာလို့ပြုရင်ပြုရင်နဲ့ဥမင်းရင်ရောပြီးနောက်ဆုံးမှာခန္ဓာကြီးရအိလျာအိယလည်းလည်းဘုံမှုလည်းတဲ့ရှင်ရောက်သွားတာပဲဘာတခုရဲ့မှကောင်းတာမရှိဘူးငယ်ပဲဆိုတော့ကောင်းသလိုလိုပြောစရာလိုလိုချမ်းသာတာနေရသလိုလိုနဲ့နေတိုင်းနဲ့ချမ်းသာတာလေးတော့ခံစားဖို့မရသေးဘူးအဲ့ဒါ 60 60 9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 0
아, 파마, 따다, 미망, 미아비, 되게, 시고, 시다, 미미, 소, 인, 데, 요구레, 나, 띠, 냐, 띠, 가라, 위, 가나, 나, 바, 바, 마, 닝, 위, 라, 메, 데. 닝, 위, 비, 소, 인, 위, 라, 간, 위, 모, 다, 미, 디, 르, 모, 시, 나, 시, 디, 바, 라, 메. 가나, 고, 짱, 냐, 사, 비, 미망, 냐, 라, 데, 가, 가나, 고, 지, 고, 되게, 고, 냐, 토, 디, 비, 마, 이, 마, 이, 마, 바, 냐, 데, 가나, 고, 지, 고, 루, 트, 지, 나, 시, 디, 바, 라, 라.
ဒီနိဗ္ဗာန်ညာကနေမုစိတကမေတ္တာညာဆိုတာမုစိတကမေတ္တာညာဆိုတာလွတ်ထွက်ခြင်းနဲ့စိတ်ပြီးပေါ်လာတာဒီခန္ဓာကိုခန္ဓာထမ်းတော့လွတ်ထွက်တယ်လွတ်မြောက်ရှင်းတာထမ်းတော့ရှင်းတာလွတ်ထွက်တော့မယ်ကိုစိတ်ထဲမှာပေါ်လာတာဒီတရားဉာဏ်လေးတွေကအာချိလာပြီးဆိုအိုးဒီခန္ဓာကိုလွတ်မြောက်တော့မယ်လွတ်မြောက်တော့မယ်လွတ်မြောက်တော့မယ်အဲ့လိုဖြစ်လာတာငါဒီဒုက္ခဝမှာကျွတ်လွတ်တော့မယ်င
nyani beri tinggal tinggal rupa kan nyani pi lah roh nyangga dah dah nuto dia tua lah tuan nyanyi istiqa cibi roh tangan dia kama eri bogo kana gogi lah loh si caw dah nuto pi ni nuto tau masih tau lo boleh benar naik tangan tangan tau naik tangan ngan naik tangan saya naik tangan ni bi roh asyik ni dini kai ni dah pi pi ni men kai ni dah Pecin pecin lekan aku cingan ni, lingan ni, kau ni kau mieni de, mieni tu kan aku lutut tomeh. Tuh tu, ni aji la le kama. Lutut cina sini kan aku na bawa lawi. Nampi di wina de. Cak wan darah nampi di wan ni nampi cawsi nampi di aduba nampi di wina. Yang di la masih masih masih. Oh dah, si mo masih di yang di ada sini ada di la. Adi nampi di tapi bi tapi mana nampi di piak kau bi dok. Kana asyiknya dikaipsipi namanya kaya maya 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 Mabah miyayin na yogi wa yidu ya, sik yidu ya Ujibi shala Sika jilin ta shin Kana dikolo nyana taupe jidai jidai ma Paini yama taujilai taujilai Tepi chen pipi tepi chen pini Kana dikolo hariya wa taupe jilai jana ting ting ni Luriya kain lodo lobe Pohon itu adalah pohon sejuta. Cina, China, Cina, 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 Cina. Tua itu Cina dari itu Cina dari itu tempat Cina, tempat Cina, tempat Cina. Timur, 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 Timur. Tua ini apa ni? Alon-alon Timur dan Yang Liga. Kena-kena di lumba cina sini balada. Di Yang ada mana dia? Cukup apa mah? Suci di. Kau ni dia. Sukan ada cunya dua ni. Kena pipi dan pipi dan pipi dan bola ku. Pichin pichin le kana da gu dui ni le. Pichin ni le dhapo da ka kana ya dhapo li. Pichin pichin le kana lang lang dui dui ni le li ka nyan ya dhapo li. Kana ka ra ta pichin ta pichin pi ta pichin pi ni le. Ta pichin pi pi ta pichin pi ni da li ya kana. Pichin pi si mu dhapo le kana da gu lang lang bi dui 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 ni le li ka nyan. Nyan ka lang dui ni da no. Pichin dhapo pi dhapo gu dui da no. Kwa yendo manu pipi pipi lu o niya ra mabu, siku yi niya ra mabu. Pazaka o niya ra mabu. Sika yendo manu pipi pipi lu niya ra mabu. Po niya niya li, tinsha ra niya li, kuchongya sa jita. Pakkani, pshakkani, pshani, polai, chulai, polai, chulai, pilai, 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 pilai. Tutu wadu bola, tutu bong, tau nari jita, pang tau nari, piawi, pofi, piaw dwa la. Tina lu yaw dwa, tina, tina jita, pshabi bini ta. Jinale jira jinale pshinle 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 tukpo tukta pshu pshuta lulu ta yoyo ta mama li di Tutu bodu pichin pichin lakana takli gu Nyanga lanlo lanlo jibi ni da chima Aku dhuri pero ma mashi da u Piense eri chima piense le mashi bu piose le mashi bu Piense le ma bo u piose le ma bo da yoyo li bo manga li Enri yaya li na ashikana ashukana achunya dwebi Jauhnya sebi mai mai mai, mana ini nyanyi aje tu kan? Tapi pih itu tu bodoh sangat lah. Kua teh asura, luji ni meja buli, luji luji luar ramu teh asura ka. Adi ada mana luji luji luar ramu bu, cai luji luar ramu bu. Tu tadi liga tu asingwa, dama tadi ka asingwa ni alu tapi pih tu je lah. Kua kau luka kena asin ni nyanyi ni kau uji malu. Di yudi ane di ane pichin pichin le kena dekau mih uji ame luka yogi alu. Isu bantai deh no, thayne zimala pita pita miyauji ni bu, yani da pita pita miyauji bu, sinya dohara kala pita pita miyauji ni bu. Di daya dute lada yogi buku di, ayya siwu bai roma ma dua wu. Ay saungu bai roma ma dua wu, daya dute lada bu. Thayin mala, yam mala, sinya mala, dhaga shiro dhawe. Ko amakali ko achingin wali ne, pipi li pawanyi le maji dhawu, miya sita mo phen dhawu tu miya wu. Terbaik awak mesti pun bih maju dua bu sekong jadi longjong dua bi, injili longjong sekong jadi dua injili kah injili zui ni kah injili mana ni dia udah injili coba dekah longjong dua bi, mera kah mera cahni de, wara kah lara kah china kah thara kah sara kah sara kah le belu belu masabu, amma ne sara langdali di
ယူရာဒါလီဒီပဇဟာဒါလီဒီပဇတမထေဒါလီပဇပြန်စီဒါလီဒီဝါဒါလီဒီမြူဒါလီဒီအဲ့ဒါအမတ်ကလေးမြဲနေဖြစ်နေတယ်ဇွန်တံပကံတံဒီဘယ်တော့မှအတန်မထွက်တော့ဘူးတရားအမတ်ကောင်းနေတဲ့ယောဂီပုဂ္ဂိုလ်ဒီအတန်ဘယ်တော့မှမထွက်ဘူးအခုယောဂီတို့အတန်ထွက်တယ်တရားအမတ်မှမရှိဘဲကိုထွက်မှာပေါ့ကိလေသာတွေထူထပ်တဲ့ပုဂ္ဂိုလ်တွေကိလေသာတွေထူရင်ကိလေသာအာယုန်နဲ့လှုပ်ရှားနေရင်အတန်ထွက
ဒီလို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